ເປີດອັນນັ້ນ. ໂລ ໂລ. ໃຫ້ໄດ້ມາຄົບແລ້ວບໍ່? ນັ່ງເປັນແຖວໃດ໋ ແຖວໃຜແຖວມັນໃດ໋. ຮະ ຍາວບໍ່? ຮະ ກຸ້ມໃຜ? ຈຸກິມ. ໂອ້ ນ້ອຍລ້ານທຳມີຈັກອົງອະ? ຫ້າເນາະ. ໂອ້ ໂອ້ຕິ ນ້ອຍລ້ານທຳນະ. ໂອ້ ແມ່ນກໍ ໂອເລ່ຮັບຜິດຊອບໄດ໋ ຫົດຕອນເຊົ້າ ຕອນເຊົ້າຕອນແລງ ຫົດດອກມົກດອກໄມ້ ເບ້ຍໝອກເບ້ຍໄມ້. ເຈົ້າປຽງມີໜ້າທີ່ເຮັດຫຍັງ? ຈັກ ຍ່າງໄປຍ່າງມາຊື່ໆ ບໍ່ເຮັດວຽກເຮັດງານອີ່ຫຍັງ. ມີໜ້າທີ່ຈັບຟອຍເດີນໄປເດີນມານະ ຟອຍກໍບໍ່ຈັບຮະ. ໜ້າທີ່ຂວັນໃຈມະຫາຊົນ. ໂອ້ ຂວັນໃຈມະຫາຊົນ ກໍໝູ່ຖາມວ່າທຳມະແມ່ນຫຍັງ? ຫຶ? ຫຶ? ຫຶ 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 ຢູ່. ໂອ້ຍ ຢາກຫົວຈະປຽກນ້ອຍ. ເອົາ ທີມເຮົານີ້ບໍ່ ຄືວ່າບໍ່ນັ່ງນະ ຍັງໃຜກັບໃຜ? ສັງວານ. ມາ ອັນຍັງໂຈດໃດ? ຮະ? ໂອ້ ເນາະ ໂອ້ ທີມໃໝ່ນະ. ມື້ອື່ນ ມື້ແລງເດີ ຫຼັງຈາກໄອ້ເຮົາອັນນີ້ເສັດລຽບຮ້ອຍ ຫຼັງເສັດລຽບຮ້ອຍ ເຮົາກໍຊິໄດ້ປະຊຸມແບ່ງໜ່ວຍຄັກໆ. ໂຈຄາມຢູ່ໄອ້ເຮັດຫຍັງ? ໂຈຄາມບໍ່ເຮັດຫຍັງ? ຮະ? ເຮັດວຽກຢູ່ບໍ່ເຮີ້ຍ? ເຮັດວຽກເນາະ ນຶກວ່າບໍ່ເຮັດ ຊິບໍ່ໄດ້ໃດ໋. ບັດນີ້ດຽວມື້ແລງພະອາຈານຊິໄປຕວດ ຄື 10 ໂມງແມ່ນໃຫ້ປິດໄຟນອນໃຫ້ໝົດ. ເພາະວ່າເມື່ອຄືນພະອາຈານໄປເຄາະປະຕູ ໄດ້ຍິນຢູ່ຕິ? ປິດ 10 ໂມງແມ່ນປິດໄຟນອນໃຫ້ໝົດ ແຕ່ລະອົງ ແຕ່ລະອົງ. ເຈົ້າກີມເຮົາເດ້ລະ? ໄປອາບນ້ຳບໍ່ທັນມາ ມາໃດ໋ ເຂົາຊິສວດມົນລະໃດ໋. ແຕ່ລະອົງ ແຕ່ລະອົງ 10 ໂມງແມ່ນປິດໄຟນອນ ໄປນອນລວມກັນໃຫ້ໝົດໃດ໋. ກຸດນີ້ເດ້ລະ? ຕອນນີ້ໂຈໃດໄດ້ສຳປະທານຢູ່ຕອນນີ້? ເຈົ້າຄຳ ເຈົ້າອ້ນ ເຈົ້າເສດຖີ ເຈົ້າປຽກ. ປາໂທ້ ດຽວກັບໄປນອນບ່ອນຫັ້ນໃຫ້ໝົດເດີ. ດຽວມື້ແລງນີ້ພະອາຈານຊິໄດ້ແບ່ງຫ້ອງ ແລ້ວກໍພະອາຈານກໍຊິໄປເບິ່ງທຳຄວາມສະອາດພ້ອມໃດ໋. ຖ້າຫ້ອງໃດບໍ່ສະອາດປຶບ ເຮັດຈັ່ງໃດ? ລັອກຫ້ອງໄວ້ຢ່າງຫັ້ນ ສັ່ງຂັງໄວ້ຈັກ 3 ມື້. ດຽວຫາພະອາຈານຫາກະແຈໃຫ້ລະ. ນັ້ນແຫຼະ. ຮະ? ດຽວພະອາຈານຈັດການ. ຢາກໃສ່ກະແຈຫວາ? ຢ້ານມັນເຮັດເຫ້ຍຕິ. ບໍ່ ເຮົາຕ້ອງໄອ້ນັ້ນເບິ່ງ ພະອາຈານຈະເຮັດກະແຈລວມໄວ້ອັນໜຶ່ງ. ແຕ່ກະແຈອັນນີ້ກໍຍັງ ກຸນແຈລົດກໍຍັງເສຍ. ເຮົາຕ້ອງອັນໃດ ຈະໄປເຮັດ ເຮົາເບິ່ງເດີ ເຮົາຕ້ອງມີເຮັດໄອ້ບ່ວງໃສ່ໄອ້ສະແອວນະ ຈະບໍ່ເຫ້ຍ. ຖ້າຜູ້ໃດເຫ້ຍໄດ້ເຮັດຈັ່ງໃດ? ຮະ? ໂອ້ຍ ໄຄແມ່ນຕອນນອກມັນເສຍເງິນຂ້ອຍນີ້ຕິ. ຢ່າໄປງັດເດ້ນະ. ຖ້າຜູ້ໃດເຮັດກະແຈເຫ້ຍແມ່ນມາເອົານຳອາຈານນ້ອຍ ແລ້ວເຮັດຈັ່ງໃດ? ໃຫ້ເພິ່ນດີດຫູສາມເທື່ອ ມຶງຈື່ແດ່ ມຶງຈື່ແດ່ ແປະ ແປະ. ກ່ອນ ແຊໄປໃນເຟສບຸກກ່ອນ. ຜູ້ໃດດື້ນີ້ ຜູ້ໃດດື້ນີ້ເຈີກັບອາຈານນ້ອຍເດ້. ເຈີອາຈານນ້ອຍ ອາຈານນ້ອຍຈະດີດຫູແປະແປະ ຍັງດື້ບໍ່? ຢ້ານບໍ່ກ້າດື້ເລີຍລະ. ເດ້ ທີມນີ້ມາເດ້ ທີມເວີກ. ເຈົ້າໃດລະ ທູສາລາ ເຈົ້າຕິ່ງ ເຈົ້ານີ້ເດ້ເນາະ ເຈົ້າບຸນມີເນາະ. ເຈົ້າບຸນມີເດ້ ທູສາລາກັບບ່ອນໂຕະພະອາຈານນັ່ງ ກໍເອົາຈຸບຜ້າແມ່ ໝູ່ກໍໄປທູເຊັດໆ ກໍ ອັນນີ້ຝຸ່ນຈົນຂຶ້ນຊື່. ບໍ່ແມ່ນວ່າແລ່ນ ເຮັດວຽກກໍແລ່ນ ໄອ້ບ່ອນໂຊຟົງໂຊຟາກໍທຳຄວາມສະອາດ ຫາອັນເປົ່າ ເຄື່ອງເປົ່າ ເຄື່ອງເປົ່າ. ນັ້ນແຫຼະ ເຄື່ອງເປົ່າບໍ່ຊື້ກໍຢາກກວາດເອົາເນາະ. ກວາດເອົາ ໂຫ້ຍເລີຍອົງນີ້. ຂາໃຫຍ່ແທ້ ຫ້ວຍ ບໍ່ໄຫວຕິອາຈານ. ໂອ້ຍ ຕອນຂ້ອຍຢູ່ ຂ້ອຍເອົາໄມ້ກວາດ ກວາດເອົາໝົດ. ກວາດໃບໝອກໃບໄມ້. ໂອ້ຍ ເພາະສະນັ້ນແຫຼະ ໄອ້ຈົວນ້ອຍເຮົາ ເຮັດວຽກເຮັດງານ ເມື່ອຍກໍອົດໄດ້ ເມື່ອຍກໍອົດທົນ. ເມື່ອຍຢູ່ບໍ່ເຮີ້ຍ? ກໍພໍທົນໄຫວເນາະ. ຮ້ານທາງພຸ້ນເດ້ລະ ສາລາໃຫຍ່ຜູ້ໃດຮັບຜິດຊອບ? ເຈົ້າໂອນບໍ່? ຖູຢູ່ໄດ໋ເນາະ. ບ່ອນພະເຈົ້າໃຫຍ່ກໍທຳຄວາມສະອາດໄດ໋. ຕ້ອງທຳຄວາມສະອາດແຕ່ລະມື້ ສະອາດ. ຫ້ອງນ້ຳທາງພຸ້ນແມ່ຊີຕິຮັບຜິດຊອບ. ໂອ້ ສະອາດຢູ່ຫວາ? ຕົວນີ້ກັບຕົວນີ້ພ້ອມໄດ໋. ກາງເວັນມາກະໝັ່ນໄປລ້າງ ເພື່ອບາງຄົນນະມັກງ່າຍເນາະ ແລ່ນເຂົ້າແລ່ນອອກ. ດຽວຊິໄດ້ເຮັດຫ້ອງນ້ຳແຫ້ງ. ຫ້ອງນ້ຳແຫ້ງເຮັດຈັ່ງໃດຮູ້ບໍ່? ຕັດກອກອອກນະ ຕັດຫົວກອກອອກ. ບໍ່ແລະ ຕັດກອກທີ່ໄອ້ນ້ຳທີ່ໄອ້ອາບຫັ້ນນະ ຄົນຈະບໍ່ເຂົ້າອາບ. ເຮົາກໍຊິໄດ້ນະ ເອົາທິດຊູ ແນ່ ໂອ້ ສະແດງວ່າຈົວໃດ໋. ດຽວຊິສອບຖາມ ພາສີກຳມະຖານພ້ອມ ພາມັນເອິກພ້ອມ. ຢ່າແມ່ນຈົວສັງວານ ແນ່ ສີກຳມະຖານ ນີ້ສີກຳມະຖານຫາຍ. ຂ້ອຍສົງໄສ ຈົວທອງພັນ ຈົວປາ ຈົວ ຮະ ໜຶ່ງ ສອງ ມາມ່າ ພວກນີ້ໄດ໋ ສອງ ມາມ່ານີ້ ກະເວົ້າບໍ່ໄດ້ເນາະ ເນາະ ບາງທີຜູ້ໃຫຍ່ກະເປັນໄດ້ໄດ໋ເນາະ ເນາະ ບໍ່ທັນລົງຕິ. ນະ ກະລົງຢູ່ເນາະ. ເຮົາຮັກສາຄວາມສະອາດ ຕອນນີ້ເຮົາສະອາດແລ້ວ ໃຫ້ສະອາດຢິບຂຶ້ນອີກ. ອະນາຄົດຂ້າງໜ້ານີ້ຊິໄດ້ປູຢາງ ລາດຢາງໃຫ້ໝົດ. ພຸ້ນລະ ໄດ້ມີເງິນພຸ້ນລະ ໃຫ້ແມ່ອອກຂາຍທີ່ຂາຍທາງໄດ້ຕອນໃດພຸ້ນລະ. ໃຫ້ຈົວໃໝ່ເຮົານີ້ເປັນຈັ່ງໃດ? ຢູ່ໄດ້ຢູ່ບໍ່? ໄດ້ຢູ່ເນາະ. ເປັນຈັ່ງໃດ? ສັນເຂົ້າມື້ແລກແຊບບໍ່? ໂອ້ ແຊບໄດ໋ ຈົນຍົກຖ້ວຍພຸ້ນໄດ໋ເນາະ ເນາະ. ໂອ້ ສັນເຂົ້າຢູ່ວັດອາຈານລິນຊິແຊບໄດ໋. ບໍ່ແຊບຈັ່ງໃດ? ຍາມເຊົ້າ ຈົວເອີ້ນນ້ອງໄປສັນນຳແດ່ຍາມເຊົ້າ. ຍາມເຊົ້າ ຈົວສະຫວ່າງກໍເອີ້ນລູກພີ່ໄປແດ່ຕິ. ໄອ້ຈົວເຮົາແຕ່ລະເຊົ້າປຸກກັນ 6 ໂມງ ໃຫ້ມາລວມຕົວກັນສວດມົນໄດ໋. ນອນບ່ອນດຽວ ມື້ແລງຢ່າລືມເດີ ພະອາຈານກໍຊິຈັດຫ້ອງ ແຕ່ລະຫ້ອງ ແຕ່ລະຫ້ອງ 10 ໂມງແມ່ນໃຫ້ປິດໄຟນອນໃຫ້ໝົດ. ໄປຮອດແລ້ວນອນ. ບໍ່ຊັ້ນມັນບໍ່ທັນໄດ໋ ບໍ່ຊັ້ນນະ. ເພາະວ່າອີ່ຫຍັງຮູ້ບໍ່? ເຮົາເຮັດວຽກເຮັດງານ ວຽກເຮົາຫຼາຍຂຶ້ນຫຼາຍຂຶ້ນ ດຽວໄດ້ສາລານີ້ແລ້ວປຶບນີ້ ໂອ້ ເຮັງຈັ່ງແບ່ງກັນອີກແລ້ວ ໂອ້ຍ ງານເພີ່ມ. ທີແລກວ່າຊິຮັບແມ່ຊີຈັກ 30 ຄົນ ທີແລກວ່າຊິຮັບແມ່ຊີຈັກ 30 ຄົນ ພະອາຈານກໍເລີຍຈື່ບົດຮຽນເນາະ ບໍ່ຮັບນະ. ເອົາສ່ຳນີ້ລະ ເພາະວ່າຫຍັງ? ຜູ້ຍິງຢູ່ນຳກັນນີ້ດຽວມັນ ໂອ້ຍ ຜູ້ຍິງນີ້ບໍ່ຄືຜູ້ຊາຍໃດ໋ ຢູ່ນຳກັນນີ້ມັນເອີ້ນວ່າຈັ່ງໃດ? ພໍດີວ່າພະອາຈານຖາມແມ່ຊີທີ່ເພິ່ນຢູ່ທາງພຸ້ນ ພະອາຈານຖາມ ເປັນຈັ່ງໃດ ເຈົ້າຢູ່ວັດສາຍປະຕິບັດຢູ່ນະຄູບາອາຈານ? ໂອ້ ອາຈານເອີຍ ຢູ່ນຳກັນນີ້ນະ ທີແລກສອງສາມອົງນີ້ ໂອ້ຍ ປະຕິບັດນີ້ມີຄວາມສຸກ ພໍມາຄູ່ມື້ນີ້ເປັນ 20 ເປັນ 30 ຕື່ນມາແລ້ວບໍ່ແມ່ນຫຍັງລະ ແມ່ຊີນຳກັນນີ້ ລ້າງຖ້ວຍບໍ່ລ້າງບົ້ງ ກິນເຂົ້າບໍ່ເປັນລະບົງລະບຽບ ໂອ້ຍ ປານວ່ານົກອຽງ. ຕອນຢູ່ນຳກັນອົງສອງອົງຊິກະ ສາທຸ ພໍມາຢູ່ເປັນ 20 ຟ້າເອີຍ ຜົງບໍ່ເລີ ອັນນັ້ນບໍ່ເລີ ອັນນີ້ບໍ່ເລີ ໂອ້ຍ ຮ້ອຍອັນພັນຢ່າງນະ. ພະອາຈານຊິເລົ່າໃຫ້ຟັງ ມີແມ່ອອກໜຶ່ງ ລາວຂາຍທີ່ ຂາຍທີ່ໄດ້ປະມານ 20 ລ້ານບາດນີ້ແຫຼະ ຂາຍທີ່ໄດ້ 20 ລ້ານບາດປຶບ ລາວພາໄປສັດທາພະອາຈານອົງໜຶ່ງ ອາຍຸກໍປະມານສ່ຳຈົວສົມຫວັງນີ້ແຫຼະ ແຕ່ໜ້າຕານີ້ຍັງສູ້ຈົວສົມຫວັງບໍ່ໄດ້ນະ. ຈົວສົມຫວັງນີ້ ໜ້າຕາອັນນັ້ນກວ່າເພິ່ນ ໜ້າຕາຫຍັງ? ໜ້າຕາຂີ້ເລ່ກວ່າເພິ່ນ. ທີນີ້ແມ່ອອກນີ້ກໍຂາຍທີ່ໄດ້ເສັດຮຽບຮ້ອຍ ກໍໄປຖວາຍ ທີແລກກໍໄປຖວາຍເພິ່ນນັ້ນ 50,000 ບາດ ພໍໄປຖວາຍ 50,000 ບາດປຶບ ເພິ່ນກໍໃຫ້ພອນ ເພິ່ນກໍ ໂອ້ ອະນຸໂມທະນາສາທຸບຸນນະໂຍມນະ ທີ່ມີຈິດສັດທາຖວາຍພະສົງອົງເນນ ຖວາຍປັດຈຸປັດໄຈສ້າງກຸຕິວິຫານ ສ້າງສາລົງສາລາ. ທີນີ້ແມ່ອອກນີ້ກະພໍໄດ້ຮັບພອນ ຜ່ານໄປມາອີກ 2 ເດືອນ ມາອີກ ມາຖວາຍ ບາດນີ້ມາຖວາຍ ມາປະວາລະນາຖວາຍ 100,000 ເມື່ອກ່ອນຫັ້ນຖວາຍ 50,000 ບາດນີ້ຖວາຍ 100,000 ປຶບ ເພິ່ນກໍວ່າ ໂອ້ ໂຍມຢາກຈະມາປະຕິບັດທຳ ພໍດີໄດ້ຟັງທຳມະຂອງພະຄຸນເຈົ້າ. ແມ່ໃຫຍ່ເອົາສຽງລົງໜ້ອຍເດີ ແມ່ໃຫຍ່ເດີ. ພໍໄດ້ຟັງທຳມະຂອງພະຄຸນເຈົ້າ ຟັງແລ້ວອີ່ມອົກອີ່ມໃຈ ຢາກມາຖວາຍປັດໄຈສ້າງກຸຕິຖວາຍສັກ 20 ຫຼັງ ຫຼັງລະ 50,000 ກໍເປັນເທົ່າໃດ? ກໍຫຼາຍລ້ານຢູ່ເດ້. ເສັດຮຽບຮ້ອຍ ພະອາຈານເພິ່ນກໍຮັບ ຮັບປຶບ ບາດນີ້ ໂອ້ຍເນາະ ຕອນແລກໆ ແມ່ ເພິ່ນກໍ ໂອ້ ຄຸນໂຍມຄົນນີ້ນະ ເປັນໂຍມອຸປັດຖາກຂອງອາດຕະມາພາບ ອຸປະຖຳອຸປັດຖາກໄດ້ມາ 2 ເດືອນແລ້ວ ຜູ້ມີຈິດສັດທາ ຖວາຍກຸຕິວິຫານ ຖວາຍປັດຈຸປັດໄຈ ຮ່ວມສ້າງວັດສ້າງວາ ໜ້າອະນຸໂມທະນາ ອອກຕົນຍາດໂຍມ ພໍ່ອອກແມ່ອອກຍາດໂຍມກໍ ໂອ້ ຍົກມືສາທຸ ປຶບ ຜ່ານໄປອີກ 3 ເດືອນ ບາດນີ້ ເຂົ້າມາ 3 ເດືອນ ຖວາຍອີກແລ້ວ ເປັນເຈົ້າພາບຖວາຍ ຊື້ທີ່ດິນຖວາຍວັດອີກ 5 ລ້ານບາດ. ພະອາຈານເພິ່ນກໍຊື້ທີ່ຊື້ທາງສ້າງກຸຕິວິຫານປຶບ ບາດນີ້ເພິ່ນຢາກເປັນໃຫຍ່ແລ້ວໃດ໋ ບາດນີ້ເນາະ ເງິນເພິ່ນຫຼາຍເດ້. ບອກວ່າ ໂອ້ ຢາກເຂົ້າມາຄຸມວັດແລ້ວບາດນີ້. ພໍຢາກເຂົ້າມາຄຸມວັດ ຢາກມາເບິ່ງວັດ ຢາກມາເບິ່ງປຶບ ບາດນີ້ອາຈານເພິ່ນກໍເລີຍ ໂອ້ ໂຍມຄົນນີ້ແປກໆ ໂຍມຄົນນີ້ແປກໆ ກໍເລີຍບອກກັບລູກສິດບອກວ່າ ໂອ້ ອາດຕະມາສ້າງວັດກໍເພື່ອທີ່ຈະໃຫ້ຍາດໂຍມມາສວດມົນຖືສິນປະຕິບັດທຳນະໂຍມ. ດີຄົນກໍຢູ່ນຳເພິ່ນເປັນ 300-400 ຄົນເນາະ ທັງພະສົງອົງເນນ ທັງແມ່ຊົງແມ່ຊີ ທັງຜູ້ມາປະຕິບັດທຳ. ບັດນີ້ເພິ່ນກໍສົ່ງຂໍ້ຄວາມຫາໃດ໋ ພະອາຈານເພິ່ນໄປປະຕິບັດທຳ ໄປສາສະນະກິດຢູ່. ທີແລກກໍສົ່ງຄຳຫວານໆແລ້ວນະ ພະອາຈານ ເມື່ອໄຫຼ່ຈະກັບເຖິງວັດເຈົ້າຄະ? ລະວັງເດີ. ບາດນີ້ອາຈານເພິ່ນກໍ ອໍ ອີກປະມານ 2-3 ວັນກໍຈະກັບແລ້ວ. ອໍ ໂຍມຄິດເຖິງ. ນີ້ ທີແລກກໍຢອດຄຳຄິດເຖິງ. ບາດນີ້ພະອາຈານເພິ່ນກໍ ໂອ້ ໂຍມ ແປກໆ ເພາະວ່າໄມ່ໃຊ່ໂຍມປະວໍລະນາເລື່ອງອັນນັ້ນ. ບາດນີ້ປຶບ ມາໜຶ່ງ ມັນເລີ່ມມາໄດ້ ບາດນີ້ເຂົ້າມາບວດຊີ ບາດນີ້ ກໍຂໍມາບວດຊີ. ອ້າວ ກຸຕິເພິ່ນກໍຖວາຍເດ້ເນາະ ເງິນເພິ່ນກໍຖວາຍ. ເຂົ້າມາບວດຊີປຶບ ບວດຊີ ບາດນີ້ອາຍຸກໍປະມານ 30 ພະອາຈານນັ້ນອາຍຸປະມານ 45 ຫຼືປະມານ 40 ນີ້ລະ. ເຂົ້າມາບວດປຶບ ເພິ່ນກໍ ໂອ້ ແຕ່ລະມື້ລະບໍ່ເຮັດຫຍັງແຫຼະ ພະສົງອົງເນນ ແມ່ຊົງແມ່ຊີລົງສວດມົນ ເພິ່ນຈະໄດ້ ຫົວນີ້ກໍໂກນຫຼອນໆເດ້. ແຕ່ບໍ່ຄືຫົວໄອ້ຟອງນະ ໄອ້ຟອງນີ້ບໍ່ໂກນກໍໄດ້ ເຫຼືອມມາໄປຈົວ. ເພິ່ນກໍ ບາດນີ້ ພໍລົງໄປສວດມົນ ຜູ້ອື່ນຊິທຳມະດາ ເຈົ້າຂອງນີ້ ໂອ້ຍ ເປັນຈັ່ງໃດ ໄຮໂຊເດ້ເນາະ ສີດນ້ຳຫອມ ຟີດ ໃສ່ຜ້າສະໄບລົງໄປສວດມົນ ເຮັດຈັ່ງໃດ ທາລິບສະຕິກອີກ ຂຽນຄິ້ວອີກໃດນະ. ບາດນີ້ລົງໄປສວດຈຸແມ່ຊົງແມ່ຊີຢູ່ນຳກັນກໍ ເທີ ທຳໄມເທີຕ້ອງແຕ່ງຕົວດ້ວຍ? ສິນແປດເຮົາຫ້າມແຕ່ງຕົວ. ອ້າວເຫລອ? ໜູໄມ່ຮູ້. ໄດ້ ເພິ່ນກໍເຮັດຮຽບຮ້ອຍ. ພໍຜ່ານໄປປຶບ ບາດນີ້ມັນເລີ່ມອອກທີ່ອອກທາງ ອອກນອກລູ່ນອກທາງແລ້ວ. ບາດນີ້ເລີ່ມໄປມັກພະເນາະ ໄປມັກອົງນັ້ນ ໄປມັກອົງນີ້. ພໍໄປມັກອົງນັ້ນ ໄປມັກອົງນີ້ ໄປມັກເຈົ້າອາວາດ. ບາດນີ້ລູກສິດລູກຫາເພິ່ນກໍເລີຍກັ່ນອອກ. ບາດນີ້ເຂົາກໍບອກ ໂອ້ ທຳຢ່າງນີ້ໄມ່ດີ ທຳຢ່າງນີ້ໄມ່ດີນະໂຍມນະ. ພໍເສັດຮຽບຮ້ອຍ ເຂົາກໍໃຫ້ເອົາອອກຈາກວັດ. ພໍເອົາອອກຈາກວັດແລ້ວເປັນຈັ່ງໃດ? ເຂົາໃຫ້ອອກຈາກວັດເປັນຈັ່ງໃດ? ກຸຕິຫຼັງນີ້ฉัນก็สร้างนะ ที่ตรงนี้ฉันก็บริจาค ปัจจัยที่ฉันได้ทำบุญทั้งหมดทั้งมวลเนี่ย เอามาให้ฉันทั้งหมດ. ນີ້ລະ ຜູ້ຍິງອອກລະໃດ໋ ບາດນີ້ເລີ່ມອອກລິດອອກມາລະໃດ໋ ຈັດໆ ປານວ່າ ບາດນີ້ເລື່ອງລາວມັນກໍແດງຂຶ້ນ ແດງຂຶ້ນແລ້ວບໍ່ ເພິ່ນກໍໄປຟ້ອງທະນາຍ ໄປຟ້ອງອັນນັ້ນແຫຼະບາດນີ້ ໄປຟ້ອງຍ້ອນຫຍັງຮູ້ບໍ່? ຍ້ອນເຮັດບຸນດ້ວຍຄວາມສະເໜ່ຫາ ບໍ່ໄດ້ເຮັດບຸນດ້ວຍສັດທາ. ຖ້າຜູ້ໃດເຮັດບຸນດ້ວຍສັດທານີ້ນະ ຖວາຍໄປແລ້ວກໍຖວາຍໄປເລີຍ ເອົ້າ ຖວາຍໄປແລ້ວ. ອັນນີ້ເພິ່ນຍັງຈັ່ງໃດ? ທວງຄືນ. ພະອາຈານເພິ່ນວ່າຈັ່ງໃດ? ໂຍມ ອາດຕະມາກໍ ຖ້າໂຍມຢາກຈະໄດ້ປັດໄຈຄືນນະ ຫຼືວ່າກຸຕຸງກຸຕິທີ່ໂຍມຖວາຍນະ ຈະເລີນພອນ ມາຍົກເອົາເລີຍ. ໃຫ້ໂຍມມາຍົກເອົາໄປເລີຍນະ ອາດຕະມາໄມ່ມີປັນຍາ ໄມ່ມີປັດໄຈເອົາມາຄືນໂຍມຫຼອກ. ທີ່ທາງກໍເໝືອນກັນ ອາດຕະມາຊື້ແລ້ວ. ເວລາອາດຕະມາຕາຍໄປ ອາດຕະມາກໍບໍ່ໄດ້ເອົາໄປດອກ. ເສັດຮຽບຮ້ອຍ ເພິ່ນກໍຈະໄດ້ໄປຟ້ອງແລ້ວ ໄປຟ້ອງສຳນັກພຸກສຳນັກພຸດແລ້ວບາດນີ້ ຟ້ອງຂຶ້ນ ເຮັດເອກະສົງເອກະສານ ເຮັດລາຍປອມແລ້ວບາດນີ້ນະ ກັອບປີ້ລາຍປອມ ສ້າງເລື່ອງສ້າງລາວ ສ້າງເລື່ອງສ້າງລາວ ກຸເລື່ອງຂຶ້ນມານີ້ແຫຼະ. ພໍກຸລົງກຸເລື່ອງຂຶ້ນມາ ເລື່ອງກໍເປັນຂໍ້ເປັນຄວາມ ເຂົາກໍຟ້ອງຮ້ອງກັນແລ້ວບາດນີ້ ທີ່ທາງແມ່ນຫຍັງ ທີ່ໄອ້ເງິນທຸກບາດທຸກກີບທຸກສະຕັງ ເພິ່ນວ່ານັບຕັ້ງແຕ່ເຂົ້າເສັ້ນຫັກຜັກເສັ້ນໝີ່ ເພິ່ນໄລ່ເປັນເງິນໝົດ ເພິ່ນວ່າ ຕັ້ງແຕ່ໜູນີ້ນະ ຂາຍທີ່ມາໄດ້ 20 ກວ່າລ້ານນີ້ນະ ໜູທຸ່ມກັບວັດນີ້ຈົນໝົດຕົວ ຕອນນີ້ໄມ່ມີອະໄລຈະກິນແລ້ວ. ທະນາຍຄວາມຄິດໃນໃຈ ນັ້ນແຫຼະ ມຶງໄປທຳເຍີະ ມຶງໄມ່ມີອະໄລແດກອັນດີແລ້ວລະ. ເສັດຮຽບຮ້ອຍ ພໍເປັນເລື່ອງເປັນລາວ ເຂົາເຈົ້າກໍ ເອົ້າ ສະຫຼຸບວ່າເທີທຳບຸນດ້ວຍຄວາມສັດທາ ຫຼື ຄວາມສະເໜ່ຫາ? ທີ່ແລກໆ ໜູກໍສັດທາ ພໍຢູ່ໄປຢູ່ມາໜູກໍຫຼົງລັກ. ນີ້ ເຮັດໄປເຮັດມາເກືອບ ບາດນີ້ທະນາຍຄວາມເຂົາກໍບໍ່ໄດ້ພ້ອມແລ້ວ ຜູ້ຍິງເນາະ ເພາະວ່າເຂົາກໍພ້ອມພະພ້ອມເຈົ້າແລ້ວ ເພິ່ນບໍ່ໄດ້ສົນເດ້. ໂອ້ ເສັດຮຽບຮ້ອຍ ແມ່ໃຫຍ່ນີ້ກໍເລີຍໄດ້ອອກຈາກວັດ ເງິນກໍບໍ່ໄດ້ ອີ່ຫຍັງກໍບໍ່ໄດ້ ຍ້ອນຄວາມຕົວເອງເຮັດບຸນແບບທາງຜິດໆ ເຮັດບຸນດ້ວຍຄວາມສະເໜ່ຫາ ບໍ່ໄດ້ເຮັດບຸນດ້ວຍຈິດສັດທາ. ແຕ່ຄືເຮົານີ້ ເຮົາເຮັດບຸນດ້ວຍຈິດສັດທານີ້ ເອົາແມ້ ຜູ້ໃດສົມມຸດວ່າ ຂ້ານ້ອຍມາຮັບເປັນເຈົ້າພາບເສົາກັບອາຈານລິນນີ້ ຮັບເປັນເຈົ້າພາບປຶບ ຜູ້ໃດຊິມາມ້າງເອົາໄດ້ເນາະໂຮ? ຜູ້ໃດຊິມາມ້າງເອົາໄດ້? ພະອາຈານກໍເລີຍວ່ານີ້ແຫຼະ ພະອາຈານ ສາເຫດພະອາຈານບໍ່ຮັບຍາດໂຍມທີ່ແບບວ່າມາແຕ່ທາງໄກ. ບາງຄົນວ່າ ອາຈານ ຂ້ານ້ອຍຢາກຈະໄປຢູ່ນຳອາຈານນະ ໄປບວດຊີຖືສິນປະຕິບັດທຳ. ພວກຂ້ານ້ອຍນີ້ມີລູກສິດລູກຫາ ມີອອກຕົນຍາດໂຍມຜູ້ອຸປະຖຳອຸປະຖາກ ມີຫຼາຍ ມີເສດຖີຫຼາຍໃດ໋. ພະອາຈານກໍເລີຍ ຈະເລີນພອນໂຍມ ເສດຖີນະ ພະອາຈານບໍ່ຕ້ອງການດອກ ຕ້ອງການແຕ່ຍາດໂຍມມາສວດມົນຖືສິນປະຕິບັດທຳນະ. ເສດຖີບາງທີເຂົາກໍບໍ່ເຂົ້າວັດໃດເນາະ ເຂົາມົວ ເຂົາໄປຫຍຸ້ງນຳທຸລະກິດເຂົາ ບໍ່ເຂົ້າວັດ ບໍ່ຟັງທຳ 10 ປີ 20 ປີ ເຂົ້າເທື່ອໜຶ່ງ. ນີ້ແຫຼະ ພະອາຈານກໍເລີຍບອກວ່າ ລະວັງຜູ້ຍິງນີ້ອັນຕະລາຍໄດ໋ເນາະ. ບໍ່ແມ່ນມັນຊິບໍ່ເປັນໝົດທຸກຄົນໄດ໋ ມັນກໍມີ 100 ຄົນນະ ມີຢູ່ຜູ້ໜຶ່ງສອງຄົນ. ບາງທີຜູ້ຍິງບາງຄົນກໍມັກຈົ່ມເດ້ ແຍບ ນີ້ ຖາມ ບໍ່ເຊື່ອຖາມພໍ່ອອກສອນເພັດນະ ຜູ້ຍິງມັກຈົ່ມໃດ໋ ແມ່ນບໍ່ພໍ່ອອກສອນເພັດ? ຈົ່ມກໍໄຄແມ້ ຈົ່ມຄືອັນນີ້ເນາະ ກໍຍັງໄຄ ອັນຈົ່ມເຮັດຈົ່ມທຳເນາະ ບໍ່ແມ່ນຈົ່ມແລ້ວເຮັດຢູ່ຊື່ໆ ຫົວ. ນີ້ແຫຼະ ພະອາຈານກໍເລີຍບອກວ່າ ຫຼາຍຄົນຢາກຈະມາບວດຊີ ໂກນຫົວຫົ່ມຂາວ. ມີແມ່ໃຫຍ່ໜຶ່ງມາ ເມື່ອກ່ອນຫັ້ນ ຫອບເສື້ອຫອບຜ້າ ບອກວ່າ ອາຈານ ຂ້ານ້ອຍນີ້ນະ ຂາຍທີ່ໄດ້ 3-4 ແສນບາດ ທີ່ລູກແບ່ງປັນໃຫ້ ເຫຼືອເງິນມາ 3-4 ແສນບາດນີ້ ຂ້ານ້ອຍຂໍຖວາຍສ້າງກຸຕິແລ້ວ ຂ້ານ້ອຍຂໍມາຢູ່ວັດນີ້ເລີຍໄດ້ບໍ່? ພະອາຈານກໍ ໂອ້ ບໍ່ໄດ້ດອກແມ່ອອກເອີຍ ວັດນີ້ພະອາຈານກໍກຳລັງລ້ຽງຈົວລ້ຽງເນນ ຕອນກຳລັງພັດທະນານີ້ ຖ້າແມ່ອອກຊິຢູ່ອີ່ຫຼີ ກໍໃຫ້ພະອາຈານພຸ້ນລະເຮັດລົງຮ່ອງລົງຮອຍພຸ້ນລະ ໂອ້ ໃຫ້ມີຜູ້ຊ່ວຍຫຼາຍໆກ່ອນ. ຕອນນີ້ລູກໂຈລູກເນນກໍຍັງໜຸ່ມຍັງນ້ອຍ ຍັງບໍລິຫານຈັດການບໍ່ທັນເປັນ ໃຫ້ພະອາຈານພຸ້ນລະໄດ້ເຮັດສາລົງສາລາ ບ່ອນພົງບ່ອນພັກໃຫ້ລຽບຮ້ອຍ. ເພິ່ນກໍ ໂອ້ຍ ຂ້ານ້ອຍກໍອາຍຸ 70 80 ນະ ຖ້າເພື່ອມື້ນັ້ນຊິ ຂ້ານ້ອຍຊິບໍ່ຕາຍກ່ອນຫວາ. ພະອາຈານກໍເລີຍ ໂອ້ ບໍ່ຕາຍດອກແມ່ອອກເອີຍ ກໍໝັ່ນໄປໝັ່ນມານີ້ລະ. ນີ້ ເວົ້າແລ້ວລາວກໍກົດສາທຸເຂົ້າມາແລ້ວ ລາວເບິ່ງຢູ່ໄດ໋ນີ້. ກໍຢ່າເວົ້າໃຫ້ກັນໄດ໋. ພະອາຈານກໍບໍ່ໄດ້ເອີ່ຍຊື່ເນາະ. ຄົນເຮົານີ້ແມ່ອອກ ຖ້າສັດທານີ້ນະ ສັດທານີ້ກໍໃຫ້ສັດທາໃຫ້ມີປັນຍາ. ຄືພະອາຈານເວົ້າ ບໍ່ແມ່ນວ່າໝູ່ຍ້ອງງາມແລ້ວ ໂອ້ຍ ມີ 10 ກະທານ 10 ວ່າ ໂອ້ ແມ່ໃຫຍ່ກິມນີ້ ມື້ນີ້ຄືແຕ່ງຕົວງາມແທ້ ວ່າມື້ນີ້ຊິເມືອລັກຂາຍມູນຜົວກ່ອນ ອາຈານລິນເພິ່ນຍ້ອງເບິ່ງດູ ຄຳນີ້ເອົາໄປຂາຍສາກ່ອນ ພໍໄດ້ມາຮ່ວມບຸນສ້າງສາລານຳອາຈານລິນ. ທີແລກໆກໍມາຖວາຍແລ້ວເນາະ ຖວາຍປຶບ ພໍໝົດຄຳຂາຍແລ້ວ ຂາຍຫຍັງຕໍ່ເຮີ? ຂາຍນາແລ້ວບັດນີ້. ໂອ້ ຂາຍໄຮ່ ຂາຍນາ ຂາຍມູນ ຂາຍມັງ ໝົດອັນຂາຍແລ້ວ ເຮັດເປັນຈັ່ງໃດ? ຂາຍເຮືອນ ຂາຍດິນ ຊັບສິນເງິນທອງໝົດ. ພໍໝົດເສັດຮຽບຮ້ອຍ ໄປເກັບຂວດຂາຍ. ຮະ? ເອົາ ແມ່ອອກໜຶ່ງຫັ້ນເດວ່າ ມາມື້ນີ້ນະ. ໂອ້ຍ ລາວຈັ່ງໃສ່ວ່າຊັ້ນ. ເອີຍ ໄປນັ່ງລົມກັນຢູ່ນັ້ນເກືອບຊົ່ວໂມງໜຶ່ງ. ພະອາຈານກໍມີແມ່ແກ້ວດວງໃຈ ມີແມ່ແປ ແລ້ວກໍມີແມ່ອອກໜຶ່ງມາແຕ່ແຄນາດາ ພໍ່ອອກໜຶ່ງກໍມາແຕ່ແຄນາດາ ສາມສີ່ຄົນນັ່ງລາວຟັງລາວໂມ້ເອີຍ. ຟັງຄົນເກັບຂວດໂມ້. ນີ້ໆ ລາວກໍຟັງຢູ່ໄດ໋ຕອນນີ້ນະ ພະອາຈານຊິເລົ່າໃຫ້ຟັງ ລາວເບິ່ງຄູ່ມື້ໃດ໋ ຊື່ລາວຊື່ແກ້ວ. ໂອ້ ຈັກຄືລາວ ໂອ້ ເຫັນລາວໂມ້ລາວເດີ ແຕ່ລາວຈິງໃຈນະ ລາວວ່າ ໂອ້ຍ ຂ້ານ້ອຍນີ້ນະ ອາຈານເອີຍ ສັດທາອາຈານແທ້ໆເດ້. ລາວມາທີແລກໆເນາະ ລາວກໍໃສ່ແຕ່ງຕົວກະສົກກະສວງ ຂີ່ລົດຈັກເກົ່າໆ ລາວວ່າ ມາຮອດກໍມາກາບພະອາຈານ ພະອາຈານນະ ເອົ້າ ອີດູຕົນ ລາວວ່າລາວສັດທາຕັ້ງແຕ່ພຸ້ນ ຕັ້ງແຕ່ຢູ່ໄທ ມາຕິດຕາມຕະຫຼອດ. ຖ້າເຈົ້າຟັງຢູ່ ກົດ 1 ໃຫ້ພະອາຈານແດ່ເດີ. ກົດ 1 ເບິ່ງກ່ອນ ຊິກົດເປັນບໍ່ນໍ ແມ່ໃຫຍ່ເຮົານີ້. ໂອ້ ພາກັນຟັງລາວແລ້ວ ລາວກໍເລົ່າແລ້ວ ໂອ້ຍ ຄວາມສັດທາຂອງຂ້ານ້ອຍນະ ອາຈານເອີຍ ລາວກໍເລົ່າເປັນຕຸເປັນຕະໃດ໋. ລາວວ່າ ຂ້ານ້ອຍນີ້ຝັນວ່າຊັ້ນ ສຳນອງ ສຳນຽງທາງວຽງຈັນເນາະ ທາງອີ່ຫຍັງວະ ບ້ານອີ່ຫຍັງ ເຂົາກໍບໍ່ຮູ້ ທາງພຸ້ນລະ ໂພນໂຮງພຸ້ນລະ ຫຼັກ 52 ພຸ້ນລະ ຫຼັກ 52 ພຸ້ນລະ. ແລ້ວກໍເລົ່າເດ້ ຂ້ານ້ອຍນີ້ນອນຝັນວ່າຊັ້ນ ເຫັນພະຍານາກ ໂອ້ຍ ລົງດິ້ງໄປ ຂ້ານ້ອຍເຂົ້າໄປຖ້ຳນີ້ ເປັນຫຼານບໍ່ເປັນລູກນີ້ລະ ຂ້ອຍກໍບໍ່ຈື່ ລາວເລົ່າຍາວພຸ້ນ ລາວຝັນ ລາວຝັນແລ້ວກໍເລົ່າເປັນຕຸເປັນຕະໄດ໋ ວ່າຂ້ານ້ອຍນີ້ນະ ເກີດເປັນລູກພະຍານາກ ມາ ໄອ້ລັກມາເກີດກ່ອນ ລາວວ່າ ລັກມາເກີດກ່ອນ ລາວວ່າ ລັກມາເກີດກ່ອນ ກໍເລີຍມາເກີດມານີ້ ຂ້ານ້ອຍກໍ ຫ້ວຍ ຕື່ນຂຶ້ນມາ ຂ້ານ້ອຍກໍບໍ່ໄດ້ຫຼາຍເລື່ອງແລ້ວ ຂ້ານ້ອຍກໍຈົດຊື້ເລກແລ້ວ ລາວວ່າ ແລ້ວກໍຊື້ເລກອີ່ຫຍັງ ລາວວ່າ ຊື້ເລກງູກັບເລກນາກ ລາວວ່າ ແລ້ວກໍໄປຊື້ເລກງູກັບເລກນາກ ເດ້ໆ ລາວກົດໜຶ່ງເດ້ ສະແດງວ່າລາວຟັງຢູ່ເດ້ ແລ້ວກໍໄປຊື້ເລກງູແລ້ວບັດນີ້ ລາວວ່າ ໂອ້ຍ ໄມມັນຄືຕິດໆກັນ ນາກອັນເກົ້າຫົວເນາະ ລາວ ແລ້ວກໍໄປຊື້ແລ້ວ ແລ້ວກໍໄປຊື້ເລກນະ ເງິນຂາຍກວດນະ ເກັບກວດ ເກັບກະປ໋ອງໄດ້ ສົມພໍຈະບໍ່ມີເງິນເກັບລະແມ່ອອກ ສັກກໍໄປຊື້ແລ້ວ ສັກໄປຊື້ 972 279 ຊື້ນະ ຖືກເສີຍ ຖືກ 15 ລ້ານ ແມ່ອອກເອີຍ ລາວວ່າ ປະໂຕ ເກັບກວດທັງຊີວິດເກືອບບໍ່ໄດ້ເງິນ ມາໄດ້ເງິນຍ້ອນໄອ້ຝັນເຫັນພະອາຈານຫຼິ້ນແລ້ວ ເຫັນພະຍານາກ ຂ້ານ້ອຍກໍບໍ່ໄດ້ສົນແລ້ວ ເງິນ 200,000 ກີບມັນມອມໃສ່ ໄດ້ 15 ລ້ານ ລາວວ່າ ຄິດ ແມ່ແກ້ວດວງໃຈຍັງແຊວວ່າ ເຮີ ຖ້າບໍ່ໄດ້ຖືກຊິແມ່ນເຈົ້າໄອ້ບໍ່ມີເຂົ້າກິນລະ ແມ່ນລະບໍ ລາວວ່າ ລາວກໍທຳທ່າອັນນັ້ນໄດ໋ ເສັດຮຽບຮ້ອຍ ລາວກໍເລົ່າຕໍ່ໄດ໋ບັດນີ້ ເລົ່າຕໍ່ເນາະ ຈຸທາງນີ້ກໍຟັງ ຕັ້ງຫູຟັງເດ້ເນາະ ເພາະລາວເລົ່າວ່າລາວມີໂຊກເດ້ ຈຸເພິ່ນກໍຍັງມີໂຊກນຳລາວແລ້ວບັດນີ້ ບັດນີ້ລາວເລົ່າຕໍ່ບັດນີ້ ໂອ້ ຫຼັງຈາກນັ້ນມາ ໄດ້ເງິນມາ ຂ້ອຍກໍໄປຊື້ລົດຈັກ ລາວວ່າ ໄປຊື້ລົດຈັກ 12 ລ້ານກີບ ໄປໃຊ້ໜີ້ໃຊ້ສິນ ເພາະວ່າເຂົາ ຕອນບໍ່ມີ ຂ້ານ້ອຍກໍໄປເອົາຕິດໜີ້ ເອົາເຂົ້າເອົານ້ຳ ເຂົາກໍໃຈດີໄດ໋ ເຂົາກໍເອົາເຂົ້າເອົານ້ຳມາໃຫ້ ເສັດຮຽບຮ້ອຍ ກໍຍັງເຫຼືອເງິນປະມານ 3-4 ແສນກີບ ລາວວ່າ ແລ້ວກໍເອົາມາທານໃຫ້ພະອາຈານໄດ໋ ແລ້ວກໍເອົາມາທານໃຫ້ພະອາຈານແສນກີບນີ້ ຜູ້ມີຈິດສັດທານີ້ບໍ່ໄດ້ກິນໄດ້ທານນະ ແລ້ວກໍມາຕະຫຼອດ ຂະໜາດເກັບຂວດໄດ້ແມ່ອອກ ຍັງມີຈິດສັດທານີ້ນະ ພະພຸດທະເຈົ້າເພິ່ນ ຢ່າໝິ່ນເງິນນ້ອຍ ຢ່າຄອຍວາດສະໜາ ຢ່າປະໝາດສັດທາ ຜູ້ມີຈິດສັດທາເນຍ ເຂົາກິນເຂົາທານ ເຂົາຍົກສະເກົ້າເທົ້າໃສ່ຫົວ ເປັນບຸນເຂົາເຈົ້ານະ. ພໍຫຼັງຈາກທີ່ລາວມາຖວອກຖວາຍ ລາວກໍຍົກສະເກົ້າເທົ້າໃສ່ຫົວອະທິຖານ ກັບເມືອອີກບາດນີ້ ລາວຝັນເຫັນພະອາຈານອີກ ຝັນເຫັນພະອາຈານ ລາວວ່າ ໂອ້ ຝັນເຫັນພະອາຈານຫຼິ້ນ ໂອ້ ເຫັນເປັນ ບໍ່ແມ່ນລາວຄິດ ລາວບູຊາຮູບພະອາຈານເດ້ເນາະ ກ່ອນຫຼັບກ່ອນນອນ ລາວກໍຍົກສະເກົ້າເທົ້າໃສ່ຫົວ ໂອ້ ອາຈານຫຼິ້ນເອີຍ ຊ່ວຍລູກຊ່ວຍຫຼານ ຢາກໝົດໜີ້ໝົດສິນ ຢາກມີຢູ່ມີກິນ ຍົກສະເກົ້າເທົ້າໃສ່ຫົວອະທິຖານ ແລ້ວກໍເລົ່າອີກແຫຼະບາດນີ້ ແລ້ວກໍຝັນວ່າຈັ່ງຊັ້ນຈັ່ງຊີ້ ຝັນວ່າອາຈານຫຼິ້ນໄປຢືນຢູ່ໜ້າເຮືອນ ຂີ່ລົດອາຈານວ່າຊັ້ນ ລົດອາຈານ ສັກກະບໍ່ຫຼາຍເລື່ອງ ລົດອາຈານທະບຽນລົດອີ່ຫຍັງ ແລ້ວກໍເຂົ້າໄປສ່ອງປຶບ ບໍ່ຫຼາຍເລື່ອງ ລາວວ່າ ໂອ້ຍ ມີເງິນຢູ່ 50 ພັນ ລາວໄປມອມຊື້ເລກຈົນໝົດ ພໍຊື້ປຶບ ຕົກຕອນແລງມາຫົວໃຈເຕັ້ນປຶບປັບ ປຶບປັບ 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 ມາຖືກເລກສີ່ໂຕ ໄດ້ 16 ລ້ານ ໂອ້ 16 ບໍ່ເທົ່າໃດນີ້ລະ ລາວ ໂອ້ຍ ດີໃຈ ຊຸມນີ້ກໍຫູຕັ້ງຂຶ້ນໄດ໋ ບາດນີ້ ຊຸມຢາກຖືກເລກນີ້ນະ ໂອ້ ບ້າ ແມ່ໃຫຍ່ນີ້ຄືໝານແທ້ວ່າຊັ້ນ ຖາມແລ້ວບາດນີ້ ຖາມລາວແລ້ວບາດນີ້ ພໍຮູ້ວ່າລາວມີໂຊກຕະຫຼອດເດ້ ເຈົ້າເພິ່ນກໍຖາມວ່າ ມື້ຄືນນີ້ຝັນຫຍັງລະຍາຍ ເພິ່ນວ່າ ລາວກໍເລີ່ມແລ້ວ ລາວກໍບອກວ່າ ໂອ້ຍ ມື້ຄືນນີ້ຈື່ບໍ່ໄດ້ນະ ຝັນຫຍັງ ເຈົ້າເພິ່ນຍັງມີໂຊກນຳລາວເດ້ບາດນີ້ນະ ລາວກໍບອກວ່າ ໂອ້ ມື້ຄືນນີ້ຝັນຈື່ບໍ່ໄດ້ແລ້ວ ຖາມອາຈານລິນເບິ່ງດູວ່າຊັ້ນ ພະອາຈານກໍ ໂອ້ ຖ້າຂ້ອຍຮູ້ນີ້ ຖ້າຂ້ອຍຮູ້ວ່າມັນຕົວດີອອກຕົວໃດນີ້ ຄືຊິບໍ່ໄດ້ແພ້ສັດທານຳພໍ່ອອກແມ່ອອກດອກ ຄືຊິງ່າຍໆຢູ່ດອກ ບາດນີ້ພະອາຈານກໍເລີຍວ່າ ບໍ່ຮູ້ແລ້ວ ຂ້ອຍກໍໄດ້ ລາວກໍຟາດແລ້ວ ລາວກໍບອກຂອງລາວຫັ້ນແຫຼະ ຖ້າເບິ່ງ ລາວກໍບອກປຶບໆໆໆ ເບິ່ງດູ ມັນຊິອອກນຳຕາມທີ່ລາວບອກ ຖ້າແມ່ນ ມັນອອກຕາມທີ່ລາວບອກ ຖືວ່າ ໂອ້ ລາວກໍບໍ່ທຳມະດາ ໄດ້ບຸນລາວນະ. ຢາກຮູ້ວ່າແມ່ໃຫຍ່ລາວບອກຫຍັງນະ? ຖ້າເບິ່ງ ດຽວຊິບອກ. ໂອ້ ພຸ້ນລະ 9 ໂມງບໍ່ ຈັກໂມງມັນອອກ? ດຽວບັດພຸ້ນຈະຄ່ອຍບອກ. ລາວກໍບອກແລ້ວ ຈຸເພິ່ນກໍຈົດແລ້ວທາງນີ້ ຈຸໄອ້ນັ້ນກໍຈົດ ເບິ່ງ ມື້ແລງກູຊິງັບນຳເພິ່ນກ່ອນ. ບັດນີ້ລະໄປເສຍເງິນຈຸເພິ່ນ. ເພາະສະນັ້ນລະ ບຸນໃຜບຸນມັນ ອັນນີ້ນະ ພໍ່ແມ່ອອກເອີຍ ບຸນຍາບາລະມີຂອງໃຜຂອງມັນ. ຜູ້ໃດເຮັດ ຜູ້ໃດທຳມາ ພະອາຈານຍັງວ່າ ແມ່ອອກນີ້ລາວກໍມາວັດພະອາຈານ ໂອ້ ເປັນ 10 ກວ່າຖ້ຽວພຸ້ນນະ ຜູ້ມີຈິດສັດທານະ. ເພາະສະນັ້ນ ພໍ່ອອກແມ່ອອກ ຢ່າໝິ່ນເງິນນ້ອຍ ຢ່າຄອຍວາສະໜາ. ແມ່ອອກນັ້ນ ຕອນມາແລກໆນີ້ ໂອ້ຍ ໃສ່ເສື້ອໃສ່ຜ້ານີ້ ຂາດມະຍຸງມະແຍງໃດ໋. ພໍມາມື້ນີ້ ປະໂທ ໃສ່ເຕັມສູດ ແມ່ອອກເອີຍ ສິ້ນໄໝ ໃສ່ສິ້ນໄໝ ພະອາຈານຈົນເກືອບຈື່ບໍ່ໄດ້ ແມ່ອອກ. ພະອາຈານວ່າ ແມ່ນໃຜອັນນີ້? ລາວກໍທາກັບແປ້ງສີຊົມພູໄດ໋ແທ້ນີ້ນະ. ພະອາຈານຖາມວ່າ ໂອ້ ຍາຍມາແຕ່ໃສ? ປ້າ ຄືບໍ່ຈື່ຂະນ້ອຍ ເພິ່ນວ່າ. ໂອ້ ເບິ່ງໄປເບິ່ງມາ ໂອ້ ແມ່ໃຫຍ່ແກ້ວເນາະ. ລາວກໍເບິ່ງຢູ່ເດ້ ສະແດງວ່າລາວກໍອົດຫົວເດ້ລະ ພະອາຈານເລົ່າລາວນັ້ນ. ບາດນີ້ລາວກໍໃສ່ສູດເຕັມ ໃສ່ສິ້ນໄໝພຸ້ນໃດ໋ ແມ່ອອກ ໃສ່ເສື້ອກັນງາມໆ ໃສ່ຜ້າບ້ຽງ ຍົກໃສ່ເກົ້າເທົ້າໃສ່ຫົວ. ມື້ນີ້ລາວກໍມາຖວາຍປັດໄຈພະອາຈານອີກ 100,000 ນະ. ຖວາຍປັດໄຈພະອາຈານ 100,000. ລາວວ່າ ໂອ້ຍ ຕັ້ງແຕ່ມາຫາພະອາຈານນີ້ ມີຢູ່ມີກິນ ເກັບກວດເກັບກະປ໋ອງກໍໄດ້ຫຼາຍ. ເມື່ອກ່ອນນັ້ນໄປເກັບກວດວ່າຊັ້ນ ໄປເກັບກວດ ໄປເກັບກະປ໋ອງ ມັນຢາກເຂົ້າ ມັນຢາກນອນ ລົດຊາເລັງລົງສະຄອງທາງ ລົງສະຄອງທາງ ຈັກກວດ ຈັກແກ້ວ ຈັກກະໂປະກະປ໋ອງ ທັບຂະນ້ອຍຢູ່ນັ້ນ ເກືອບຕາຍ ລາວວ່າ. ລາວເລົ່າເປັນຕາຄືໄດ໋ແມ່ອອກ. ເລົ່າຢູ່ສາລາ ລາວເລົ່າພັດຄືໄດ໋ ທັງຕີນທັງມືພ້ອມນະ. ລາວວ່າ ຂ້ານ້ອຍກໍຄຶດຮອດອາຈານລິນພີ້ແຫຼະ ລາວວ່າ ໄດ້ຍ້ອນແຕ່ບໍ່ຕາຍເນາະ. ໂອ້ຍ ພະອາຈານກໍລຸ້ນນຳລາວ ລາວປົກກະຕິກໍບໍ່ໄດ້ຕັ້ງໃຈຟັງປານນີ້. ລາວເລົ່າກໍເປັນຕຸເປັນຕະໄດ໋. ເສັດຮຽບຮ້ອຍແລ້ວກໍ ບາດນີ້ພະອາຈານ ເອົາໄປຂໍພອນພໍ່ປູ່ແມ່ຍ່າພຸ້ນລະ. ຜ່ານມາຊົ່ວໂມງໜຶ່ງແລ້ວນີ້ ຟັງເຈົ້າເລົ່ານີ້. ບາດນີ້ພໍກັບອອກໄປຮອດ ກຳລັງຊິຮອດໜ້າໄອ້ປະຕູ ອາຈານບົວໄລ ພະຍ່າງເຂົ້າມາປຶບ ນັ່ງຢູ່ນັ້ນ ແລ້ວກໍຊອຍອາຈານບົວໄລຕໍ່ອີກລະ. ເກືອບ 30 ນາທີອີກ ພະອາຈານເຂົ້າໄປ ຮ້ອງອອກມາ ປະໂທ ຍັງຢູ່ຕິ. ໂອ້ ພະອາຈານບົວໄລກໍ ເອົາ ເລົ່າ ນີ້ລະຄືຄວາມສຸກຂອງໃຜຂອງມັນ. ແລ້ວກໍເລົ່າ ລາວມາບະຂາຍທີ່ ລາວວ່າ ລາວມາບະຂາຍທີ່ຂາຍທາງ ອະທິຖານ. ບາດນີ້ພໍຂາຍທີ່ປຶບ ຄົນຂາຍທີ່ໄດ້ ບໍ່ໃຫ້ເງິນລາວແມ່ອອກ. ລາວກໍມາບະມາບົນ ລາວກໍອີດູຕົນ ລາວກໍຂີ່ລົດຈັກ ອຸດສ່າຂີ່ລົດຈັກມາແຕ່ພຸ້ນນະ ຫຼັກ 52 ພຸ້ນນະ ຢູ່ວຽງຈັນພຸ້ນນະ. ມາຮອດປຶບ ເປັນຈັ່ງໃດ? ໄດ້ຂາຍທີ່ໄດ້ຂາຍທາງ ຕັ້ງໃຈ ເຂົາເວົ້າວ່າຖ້າໄດ້ຂາຍຊິໃຫ້ລາວ 30,000 ບາດ. ພໍໄດ້ຂາຍປຶບ ເປັນຈັ່ງໃດ? ບໍ່ໄດ້ຈັກກີບ. ລາວກໍໄຫ້ມາຫາພະອາຈານ ໂອ້ຍ ບໍ່ແມ່ນຂ້ານ້ອຍຂີ້ຕົວະຂີ້ແບວອາຈານເດີ ເຂົາບໍ່ໃຫ້ຂ້ານ້ອຍ ຂ້ານ້ອຍກໍບໍ່ມີໃຫ້. ພະອາຈານ ບໍ່ເປັນຫຍັງແມ່ອອກເອີຍ ມີຢູ່ມີກິນສ່ຳນີ້ ພໍເກັບກົງເກັບກວດຂາຍກໍພໍດີໃຈນຳເຈົ້າແລ້ວ ມີຢູ່ດີມີແຮງ. ໂອ້ຍ ຂ້ານ້ອຍ ວ່າຊັ້ນ. ລາວກໍຍົກສະເກົ້າເທົ້າໃສ່ຫົວ ມີໃບ 10,000 ກີບຫັ້ນແຫຼະ. ເຈົ້າຈຳໄດ້ແມ່ອອກ ເງິນຂາຍຂວດຂາຍກະປ໋ອງເນາະ ຫວຽດເອົາໃຫ້ ເຂົາເອົາໃຫ້. ລາວກໍຍົກໃສ່ຊອງ ຂຽນຊື່ຂຽນນາມສະກຸນໃສ່ ແລ້ວກໍ ໂອ້ ມາຍົກສະເກົ້າເທົ້າໃສ່ຫົວ ລາວກໍວ່າ ໂອ້ຍ ບໍ່ຄິດບໍ່ຝັນວ່າອາຈານລິນ ຂະໜາດຄົນທຸກຄົນຍາກ ຄົນລຳບາກເຂັນໃຈ ຄົນລ່ຳຄົນລວຍ ຄົນມັ່ງຄົນມີ ຄົນອັນໃດ ອາຈານລິນຮັບໝົດ. ບາງຄົນກໍເວົ້າວ່າ ຜູ້ທຸກຜູ້ຍາກນີ້ເຂົ້າບໍ່ເຖິງອາຈານລິນ. ຂ້ອຍນີ້ລະຂະໜາດເກັບຂວດ ຂະໜາດເກັບຂວດເກັບກະປ໋ອງ ຂ້ອຍກໍຍັງໄດ້ນັ່ງລົມນຳອາຈານລິນ ວ່າຊັ້ນ. ນີ້ແຫຼະ ພໍ່ອອກແມ່ອອກ ເຮົາແບບພໍ່ອອກແມ່ອອກມານະ ໄອ້ຕົວຈື່ເອົາເດີ ຢ່າຮັບແຕ່ຄົນລວຍໃດ໋. ຄົນລວຍກໍບາງທີເຂົາບໍ່ຖວາຍເຮົາກໍມີໃດ໋. ຄົນທຸກຄົນຍາກ ຄົນລຳບາກເຂັນໃຈ ຮັບໝົດ ໃຫ້ຈື່ເອົາ ຄົນມັນຊິໝັ້ງຊິມີ ມັນຊິລ່ຳຊິລວຍ ມັນຊິດີມານານະ ກໍຍັງບອກວ່າບໍ່ດູຖູກ ບໍ່ດູຖູກຄົນຈົນ. ຢ່າໝິ່ນເງິນນ້ອຍ ຢ່າຄອຍວາດສະໜາ ຢ່າດູຖູກຄົນຈົນ. ຖ້າຜູ້ໃດດູຖູກຄົນຈົນ ສົມມຸດວ່າ ໂອ້ຍ ແມ່ໃຫຍ່ນີ້ຄືມາຈັ່ງຊັ້ນຈັ່ງຊີ້ ປຶບ ເປັນຈັ່ງໃດ? ລາວກໍໄປເລົ່າແລ້ວບາດນີ້ເນາະ ໂອ້ຍ ຢ່າໄປຫາໄດ໋ ອາຈານໂອເລ່ນະ ເພິ່ນຫາແຕ່ຜູ້ໝັ້ງຜູ້ມີ ຜູ້ລ່ຳຜູ້ລວຍ. ເປັນຈັ່ງໃດ? ຜູ້ອື່ນເຂົາກໍບໍ່ກ້າມາແລ້ວເນາະ ບາດນີ້ເນາະ. ເຂົາກໍບໍ່ກ້າມາ ເຂົາກໍບໍ່ກ້າ ນັ້ນແຫຼະ. ພະອາຈານກໍເລີຍລະວ່າ ໂອ້ ເຮົາບໍ່ດູຖູກຄົນຈົນໃດ໋ ຮັບໝົດ ຮັບສູ່ຄູ່ສູ່ຄົນ. ແມ່ອອກພໍ່ອອກ ຫູໜວກຕາບອດ ຮັບໝົດ. ຄົນລ່ຳຄົນລວຍ ຄົນໝັ້ງຄົນມີ ຄົນທຸກຄົນຍາກ ເຮົາຮັບໝົດ ເຮົາບໍ່ປະໝາດ. ນີ້ເວລາເທົ່າໃດແລ້ວນີ້? ໃກ້ທີ່ສວດມົນລະ. ອ້າຍຈົວເຂົ້າຫ້ອງນ້ຳ ເຂົ້າໃສ່ໄດ້ຫຼາຍເອີຍ. ຫ້ອງນອກຫ້ອງນ້ຳເຂົ້າໃສ່ໄດ້. ດຽວຊິໄດ້ພາສວດມົນຫຼາຍໆ. ເອົາ ຫັນໜ້າຂຶ້ນມາທາງພີ້ ຕຽມສວດມອກສວດມົນກັນ. ຕັ້ງຈິດຕັ້ງໃຈ ສວດມົນພາວະນາ ນີ້. ພໍ່ອອກແມ່ອອກກໍມາຫຼາຍທີ່ຫຼາຍທາງມາສວດມົນ. ແມ່ໃຫຍ່ຟັງຢູ່ບໍ່ນໍ ແມ່ໃຫຍ່ແກ້ວເຮົານີ້? ຈັກລາວຢູ່ໃສລະ ພະອາຈານກໍບໍ່ຈື່ ຊິຢູ່ທາງວຽງຈັນນີ້ລະ. ລາວຢູ່ພຸ້ນດັງດາ ຢູ່ແຂວງວຽງຈັນພຸ້ນນະ. ລາວມາດຸມາຕະຫຼອດໄດ໋ລາວ. ລາວເອົາໝາກບົວເອົາຫຍັງໄດ໋ມາຖວາຍຕະຫຼອດລະ. ເອົາ ອ້າຍຈົວມາຕຽມມາເດີ ມັນ ອ້າຍຈົວນ້ອຍ. ພາກັນສວດມົນ ທຳບຸນທຳກຸສົນ. ຜູ້ໃດໄຕ້ທຽນມື້ນີ້ ເຈົ້າພາບ ມາບໍ່? ເຈົ້າພາບມາບໍ່? ແມ່ອອກກັນຫາ ເພັງ ເມືອງຄູນ ບ້ານນ້ຳໂຫມ ຖວາຍໝາກອີ່ຫຍັງ ໝາກແຕງ 20024 ກິໂລ, ໝາກຖົ່ວ 12 ກິໂລ, ໝາກຂາມ 2 ກິໂລ, ແມ່ອອກພອນ ສຸວັນນະລາດ ທັນ ບ້ານຫຸມແບ້ງ ຖວາຍໝາກໂມສາມໜ່ວຍ. ຖວາຍໝາກໂມສາມໜ່ວຍ, ຖວາຍເຫັດເຟືອງອີກ 1 ກິໂລ. ສາທຸ. ອ້າວ ເຮັງໆ ລວຍໆ ປັງໆ ເຮັງໆ ລວຍໆ ປັງໆ ເດີ ມີໂຊກມີລາບ. ເອົາ ຕຽມຕົວສວດມົນເຮົາ. ເຈົ້າສົມຫວັງມາໄຕ້ທຽນນັ້ນລະ. ຜູ້ໃດເປັນເຈົ້າພາບໄຕ້ທຽນນັ້ນນະ? ຕັ້ງຈິດຕັ້ງໃຈ ຕຽມພ້ອມ. Samantā cakkavāḷesu atrāgacchantu devatā, saddhammaṃ munirājassa suṇantu saggamokkhadaṃ. Sagge kāme ca rūpe girisikharataṭe cantalikkhe vimāne, dīpe raṭṭhe ca gāme taruvanagahane gehavatthumhi khette, bhummā cāyantu devā jalathalavisame yakkhagandhabbanāgā, tiṭṭhantā santike yaṃ munivaravacanaṃ sādhavo me suṇantu. Dhammassavanakālo ayambhadantā. Dhammassavanakālo ayambhadantā. ທຳມະສະວະນະກາໂລ ອະຍັມ ພະທັນຕາ. ສາທຸ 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 ຄຸນພະພຸດທະເຈົ້າ ຄຸນພະທຳ ຄຸນພະສົງ ຄຸນບິດາມານດາ ຄຸນຄູບາອາຈານ ຄຸນງາມຄວາມດີ ຄຸນສິນ ຄຸນທຳ ເທບໄທເທວາ ພໍ່ປູ່ແມ່ຍ່າ ປູ່ອົງດຳ ແມ່ຍ່າມະນີຈັນ ມື້ນີ້ວັນນີ້ ຂ້າພະເຈົ້າທັງຫຼາຍຂໍອະທິຖານ ສວດມົນຖືສິນ ປະຕິບັດທຳ ສວດມົນພາວະນາ ຂໍໃຫ້ເທບໄທເທວາ ພໍ່ປູ່ແມ່ຍ່າ ສິ່ງສັກສິດທັງຫຼາຍ ບັນດົນບັນດານ ເປີດໂຊກ ເປີດລາບ ເປີດວາສະໜາ ເປີດບາລະມີ ເປີດດວງຊະຕາເສດຖີ ເປີດດວງການເງິນການງານ ໃຫ້ອອກຕົນຍາດໂຍມທັງຫຼາຍ ມີຄວາມສຸກ ມີຄວາມຈະເລີນ ສຸກກາຍສະບາຍໃຈ ມີໂຊກມີລາບ ສຸຂະພາບແຂງແຮງ ແຂງແຮງ ຫາຍເຈັບ ຫາຍຈົນ ຫາຍປ່ວຍ ຫາຍໄຂ້ ໃຫ້ຢູ່ເຢັນເປັນສຸກ. ພຸດທະບູຊາ ທຳມະບູຊາ ສັງຄະບູຊາ ພຸດທະມະອາອຸ ນະໂມພຸດທາຍະ. ອິມິນາ ສັກກາເລນະ ຕັງ ພຸດທັງ ອະພິປູຊະຍາມະ ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ອິມິນາ ສັກກາເລນະ ຕັງ ທຳມັງ ອະພິປູຊະຍາມະ ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັສສາມິ. ອິມິນາ ສັກກາເລນະ ຕັງ ສັງຄັງ ອະພິປູຊະຍາມະ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາທັດສະ. ນະໂມຕັດສະ ພະຄະວະໂຕ ອະລະຫະໂຕ ສຳມາສຳພຸດທັດສະ. ນະໂມ ອະລະຫະໂຕ ສຳມາສຳພຸດທັດສະ. ພຸດທັງ ສະລະນັງ ຄັດສາມິ. ທຳມັງ ສະລະນັງ ຄັດສາມິ. ສັງຄັງ ສະລະນັງ ຄັດສາມິ. ທຸຕິຍຳປິ ພຸດທັງ ສາມິ. ທຸຕິຍຳປິ ທຳມັງ ສະລະນັງ ຄັດສາມິ. ທຸຕິຍຳປິ ສັງຄັງ ຄັດສາມິ. ຕະຕິຍຳປິ ພຸດທັງ ສະລະນັງ ຄັດສາມິ. ຕະຕິຍຳປິ ທຳມັງ ສະລະນັງ ຄັດສາມິ. ຕະຕິຍຳປິ ສັງຄັງ ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດສະປະມາທັດຖານາ ເວປະທັງ ສະມາທິຍາມິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຈາລະນະສຳປັນໂນ ສຸຂະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຕິ ສັດ ທາເທວະມະນຸດສານັງ ພຸດ ໂທ ພະຄະວະຕິ ສະວາກຂາໂຕ ພະຄະວະຕາ ທຳໂມ ສັນທິດຖິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈະຕັງ ເວທິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາ ວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາໂຫ ຕິພຸດທະມະຫາໂຫ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະທິມາມະ ປຸຣະສະສະວະໂຫ ສຳປະຕິສາມິ ເພັງເພັງພາພາ ເລີເລີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາໂຫ ຕິພຸດທະມະຫາໂຫ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະທິມາມະ ປຸຣະສະສະວະໂຫ ສຳປະຕິສາມິ ເພັງເພັງພາພາ ອາອາ ເລີເລີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາໂຫ ຕິພຸດທະມະຫາໂຫ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະທິມາມະ ປຸຣະສະສະວະໂຫ ສຳປະຈິດສາມິ ເພັງເພັງພາພາ ອາອາ ເລີເລີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາໂຫ ຕິພຸດທະມະຫາໂຫ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະທິມາມະ ປຸຣະສະສະວະໂຫ ສຳປະຕິສາມິ ເພັງເພັງພາພາ ອາອາ ເລີເລີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາໂຫ ຕິພຸດທະມະຫາໂຫ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະທິມາມະ ປຸຣະສະສະວະໂຫ ສຳປະຕິສາມິ ເພັງເພັງພາພາ ອາອາ ເລີເລີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາໂຫ ຕິພຸດທະມະຫາໂຫ ນະໂມພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ປຸຣະສະມະທິມາມະ ປຸຣະສະສະວະໂຫ ສຳປະຕິສາມິ ເພັງເພັງພາພາ ອາອາ ເລີເລີ ສຳປະຈິດສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ບາໂຫ ຕິພຸດທະມະຫາໂຫ ນະໂມພຸດທາຍະ ວິລະທະໂຍ ວິລະໂກນະຍະ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະມະນິມະມະ ພຸດທັດສະສະວະໂຫ ສາມປະຕິສາມິ ເພັງເພັງ ບາບາ ອາອາ ລືລື ສາມປະຕິສາມິ ນາທັງສີໂມ ພົມມາ ມະຫາເທວາ ສັບເພຍັກ ຂາປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາ ພະວັນຕຸເມ ມິເຕພະໂຫຫະຕິ ພຸດທາມະຫາໂອ ນະໂມພຸດທາຍະ ວິລະທະໂຍ ວິລະໂກນະຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະມະນິມະມະ ພຸດທັດສະສະວະໂຫ ສາມປະຕິສາມິ ເພັງເພັງ ບາບາ ລື ສາມປະຕິສາມິ ນາທັງສີໂມ ພົມມາຈະມະຫາເທວາ ສັບເພຍັກຂາປະລາຍັນຕິ ພົມມາຈະມະຫາເທວາ ອະພິ ລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພະໂຫຫະຕິ ພຸດທາມະຫາໂອ ນະໂມພຸດທາຍະ ວິລະ ທະໂຍ ວິລະໂກ ນະຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະມະນິມະມະ ພຸດທັດສະສະວະໂຫ ສາມປະຕິສາມິ ເພັງເພັງ ບາບາ ອາອາ ລືລື ສາມ ປະຕິສາມິ ນາທັງສີໂມ ພົມມາຈະມະຫາເທວາ ສັບເພຍັກຂາປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາ ລາໂພ ພະວັນຕຸເມ ມິເຕພະໂຫຫະຕິ ພຸດທາມະຫາໂອ ນະໂມພຸດທາຍະ ວິລະທະໂຍ ວິລະໂກນະຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະມະນິມະມະ ພຸດທັດສະສະວະໂຫ ສາມປະຕິສາມິ ເພັງເພັງ ອາອາ ລືລື ສາມປະຕິສາມິ ນາທັງສີໂມ ພົມມາຈະມະຫາເທວາ ສັບເພຍັກຂາປະລາຍັນຕິ ພົມມາຈະມະຫາເທວາ ອະພິ ລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພະໂຫຫະຕິ ພຸດທາມະຫາໂອ ນະໂມ ພຸດທາຍະ ວິລະທະໂຍ ວິລະໂກນະຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະມະນິມະມະ ພຸດທັດສະສະວະໂຫ ສາມປະຕິສາມິ ເພັງເພັງ ບາບາ ອາອາ ລືລື ສາມປະຕິສາມິ ນາທັງສີໂມ ພົມມາຈະມະຫາເທວາ ສັບເພຍັກຂາປະລາຍັນຕິ ພົມມາຈະມະຫາເທວາ ອະພິ ລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພະໂຫຫະຕິ ພຸດທາມະ ຫາໂອ ນະ ໂມພຸດທາຍະ ວິລະທະໂຍ ວິລະໂກນະຍັງ ວິລະຫິງສາ ວິລະທັດສີ ວິລະ ທັດສາ ວິລະອິດທິໂຍ ພຸດທັດສະມະນິມະມະ ພຸດທັດສະສະວະໂຫ ສາມປະຕິສາມິ ເພັງເພັງ ບາບາ ອາອາ ລືລື ສາມປະຕິສາມິ ນາທັງ ສີໂມ ພົມ ມາຈະມະຫາເທວາ ສັບເພຍັກຂາປະລາຍັນຕິ ພົມມາຈະມະຫາເທວາ ອະພິ ລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພະໂຫຫະຕິ ພຸດທາມະຫາໂອ ນະໂມພຸດທາຍະ ວິລະ ທະໂຍ ວິລະໂກນະຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະມະນິມະມະ ພຸດທັດສະສະວະໂຫ ສາມປະຕິສາມິ ເພັງເພັງ ບາບາ ອາອາ ລືລື ສາມປະຕິສາມິ ນາທັງສີໂມ ພົມມາຈະມະຫາ ເທວາ ສັບເພຍັກຂາປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ພະວັນຕຸເມ ມິເຕພະໂຫຫະຕິ ພຸດທາມະຫາໂອ ນະໂມພຸດທາຍະ ວິລະທະໂຍ ວິລະໂກນະຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະມະນິມະມະ ພຸດທັດສະສະວະໂຫ ສາມປະຕິສາມິ ເພັງເພັງ ບາ ບາ ອາອາ ລືລື ສາມປະຕິສາມິ ນາທັງສີໂມ ພົມມາຈະມະຫາເທວາ ສັບເພຍັກຂາປະລາຍັນຕິ ພົມມາ ຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕພະໂຫຫະຕິ ພຸດທາມະຫາໂອ ນະໂມພຸດທາຍະ ວິລະ ທະໂຍ ວິລະໂກນະ ຍັງ ວິລະຫິງສາ ວິລະທັດສີ ວິລະທັດສາ ວິລະອິດທິໂຍ ພຸດທັດສະມະນິມະມະ ພຸດທັດສະສະວະໂຫ ສາມປະຕິສາມິ ເພັງເພັງ ບາບາ ອາອາ Sampacchissāmi nāsaṃ simo brahmā ca mahādevā sabbe yakkhā palāyanti brahmā ca mahādevā abhilābhā bhavantu me mahāpuñño mahālābho bhavantu me mite bāhu ati buddhama ahu namo buddhāya viradayo viragonāyaṃ virahiṃsā viradāsī viradāsā viraitthiyo virasamādhimāma sasavaho sampaṭicchāmi ເພັງເພັງ ພາພາຫາຫາ ລືລື itipi so visesehi isese buddhanāmehi imenā buddhadhaso i iso taṃ buddhapītihi itipi so visesehi isese buddhanāmehi imenā buddhadhaso i iso taṃ buddhapītihi itipi so visesehi isese buddhanāmehi imenā buddhadhaso i iso taṃ buddhapītihi itipi so visesehi isese buddhanāmehi imenā buddhadhaso i iso taṃ buddhapītihi itipi so visesehi isese buddhanāmehi imenā buddhadhaso i iso taṃ buddhapītihi itipi so visesehi isese buddhanāmehi imenā buddhadhaso i iso taṃ buddhapītihi itipi so visesehi isese buddhanāmehi imenā buddhadhaso i iso taṃ buddhapītihi. Imasmiṃ ມົງຄົນຈັກກະວານ ທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວ ທັງເຈັດຊັ້ນ ມາປ້ອງກັນລ້ອມລ້ອມລ້ອມຄອບທົ່ວອະນັນຕາ ລາຊະເສມານາເຂດເຕ ສະມັນຕາ ສະຕະໂຍ ຊະນະສະຕະສະຫັດສານິ ພຸດທະຊາລະປະລິເຂດເຕ ລາຄັນຕຸ ສຸລາຄັນຕຸ ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວ ທັງເຈັດຊັ້ນ ມາປ້ອງກັນລ້ອມລ້ອມ ລ້ອມຄອບທົ່ວ ອະນັດຕາ ລາຊະເສມານາເຂດເຕ ສະມັນຕາ ສະຕະໂຍ ຊະນະສະຕະສະຫັດສານິ ທຳມະຊາລະປະລິເຂດເຕ ລາຄັນຕຸ ສຸລາຄັນຕຸ ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວ ທັງເຈັດຊັ້ນ ມາປ້ອງກັນລ້ອມລ້ອມລ້ອມຄອບທົ່ວອະນັດຕາ ລາຊະເສມານາເຂດເຕ ສະມັນຕາ ສະຕະໂຍ ຊະນະສະຕະສະຫັດສານິ ປັດເຈ ກະພຸດທະ ຊາລະປະລິເຂດເຕ ລາຄັນຕຸ ສຸລາຄັນຕຸ ອິມະສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວ ທັງເຈັດຊັ້ນ ມາປ້ອງກັນລ້ອມຮອບຄອບທົ່ວອະນັດຕາ ລາຊະເສມານາເຂດເຕ ສະມັນຕາ ສະຕະໂຍ ຊະນະສະຕະສະຫັດສານິ ສັງຄະລິເຂດເຕ ລາຄັນຕຸ ສຸລາຄັນຕຸ ສັບເພສັດຕາ ສັດຕາ ໂຫນຕຸ ອະເວລາ ສຸຂະຊີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເທີນ. ກະຕັງປຸນຍັງ ພະລັງໄມຫັງ ສັບເພພາຄີ ພະວັນຕຸເຕ ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າ ໄດ້ບຳເພັນແລ້ວ ນັ້ນເທີນ. ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະ ຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ. ມື້ນີ້ສວດສ່ຳນີ້ ເພາະວ່າເຮົາຍັງມີປະຊຸມນຳໄອ້ຈົວໄອ້ເນນ ເສັດຮຽບຮ້ອຍກໍຊິໄດ້ກຳນົດເວລານອນ ໃຫ້ໄດ້ເປັນລະບົບລະບຽບ. ອ້າວ ລູກຈົວລູກເນນຕຽມ ໜຶ່ງ ສອງ ສາມ. ອັນຈະລີ ວັນທາ ອະພິວາດ ອັນຈະລີ ວັນທາ ອະພິວາດ ອັນຈະລີ ວັນທາ ອະພິວາດ ອັນຈະລີ ວັນທາ ອັນຈະລີ. ຫັນໜ້າໃຫ້ພໍ່ອອກແມ່ອອກ ຕຽມກາບ ໜຶ່ງ ສອງ ສາມ. ອັນຈະລີ ວັນທາ ອະພິວາດ ອັນຈະລີ ວັນທາ ອະພິວາດ ອັນຈະລີ ວັນທາ ອະພິວາດ ອັນຈະລີ ວັນທາ ອັນຈະລີ. ຮັບພອນ. ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສັນຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປັນຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ຍັດນຳ ທຸກຂະປັດຕາຈານິ ທຸກຂະພະຍາປັດຕາຈານິ ພະຍາໂສກະປັດຕາຈານິ ໂສກາ ໂຫນຕຸ ສັບເພ ເອຕາວະຕາຈະ ອັມເມຫິ ສຳປະທາ ປຸນຍະສຳປະທາ ສັບເພ ເທວາ ອະນຸໂມທັນຕຸ. ສາທຸ. ເຮັງໆ ລວຍໆ ປັງໆ ເດີ. ອ້າວ ຂໍອະນຸຍາດປິດໄລເທົ່ານີ້ລະເດີ. ສາທຸ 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 ອະນຸໂມທະນາບຸນເດີ.